དེ་ཏེ་ནེ་ཁོང་ངི་འགྲོ་དོན་སྐྱང་ས་གཙོ་བོ་ཏེ་ནེ་ཁ་ཆེ་ཀ་ཤི་མིར་ཡུལ་དང་ཏེ་ནེ་རྒྱ་གར་རི་ནང་ཤར་ཕྱོགས་བེང་ག་ལ་དང་ཏེ་ནེ་ང་དང་རྒྱ་གར་ཡུལ་དབུས་འོ་ད་དག་ས་བི་ཧར་ཞུ་སེ་ཏེ་ནེ་ནཱ་ལེནྡྲ་ལ་སོགས་པ་བི་ཀྲ་མ་ཤི་ལ་དང་ཨོ་དནྟ་པུ་རི་གཙུག་ལག་ཁང་གུན་ནི་ནང་མཁན་པོ་མཛད་དེ་འགྲོ་དོན་རྒྱ་ཆེན་པོ་ཞིག་ཏེ་ནེ་སྐྱང་མཛད་ཁན་ནི་ལོ་རྒྱུས་ཡོད་དེ་ནོག། ཏེ་ནེ་ཁོང་ང་ནཱ་རོ་ཏ་པ་ཞུ་ཅེས་སི་མཚན་པོ་ཁོ་རང་ཏེ་ནེ་ཁོང་རང་ཏེ་ནེ་ཅིག་གི་གདུང་རྒྱུད་ཀྱི་ཐོག་ནེ་ཐོགས་ཁན་ནི་མཚན་ཅིག་ཨིན་ནོག། ང་དང་ད་བོད་ལ་བོད་པ་ཡེ་ཏེ་ནེ་ང་དང་ནཱ་རོ་པ་ཞུ་རུག། ནཱ་རོ་ཏ་པ་ཞུ་རུག། དོན་དག་ནཱ་རོ་པ་ཏ་ཨིན་ནོག། ཡང་ནཱ་རོ་པ་ཞུ་ཅེས་སི་ཏེ་ནེ་མཚན་པོ་ཁོ་རང་ལེགས་སྦྱར་སཾ་སྐྲྀ་ཏའི་མཚན་ནར་ཨུ་ཏམ་ཨིན་ཀྱག། ནར་ཞུ་ན་སྐྱེས་བུ། ཨུ་ཏམ་ཟེར་ན་ཏེ་ནེ་མཆོག་གྱུར་པ་སང་མི་མཆོག་ཟེར། འོ་ད་མི་མཆོག་རྒྱལ་པོ་བྱེད་པ་ཞུས་ཏེ་མི་མཆོག་པོ་རྒྱལ་པོ་ཨིན་ནོག། ཡང་མན་ན་བྲམ་ཟེ་ཨིན་ནོག། ཏེ་སོང་པ་སང་ང་དང་ད་ཀ་ཤི་མིར་ཡུལ་ལ་ཏེ་ནེ་ཅིག་གི་འོ་ད་བྲམ་ཟེ་རྒྱལ་པོ་བྱེད་པའི་རྒྱུད་ལ་ཏེ་ནེ་ནཱ་རོ་པ་ཏེ་ནེ་ང་དང་འཁྲུངས་མཛད་དེ་ནོག། ཏེ་ནེ་ཁོང་ནི་ཆུང་དུས་ལ་ཏེ་ནེ་དག་ས་ཁ་ཆེ་ཀ་ཤི་མིར། ཀ་ཤི་མིར་ཏེ་ལ་ང་དང་གྲོང་ཁྱེར་དཔེ་མེད་དང་ཞུ་རུང་ངམ་པའི་ཏེ་ནེ་ང་དང་ཅིག་གི་ཡིག་ཆ་རྙིང་པ་གུན་ནི་ནང་ཏེ་རུ་ཏེ་ནེ་འོ་ད་རིག་གནས་ཡོངས་རྫོགས་ལ་སྦྱངས་པ་མཐར་ཕྱིན་ཏེ་ཏེ་ནེ་རྗེས་སུ་ང་དང་བླ་མ་བཙལ་ཅེས་སི་ཕི་ཡ་ཏེ་ནེ་ནཱ་ལེནྡྲ་ཕེབས་ཀྱག། བི་ཀྲ་མ་ཤི་ལའང་ཕེབས་ཀྱག། ཨོ་དནྟ་པུ་རི་ཁང་ཨོ་དནྟ་པུ་རི་གཙུག་ལག་ཁང་ཕེབས་ཏེ་ཨིན་ནོག། ཏེ་སོང་པ་སང་ང་དང་ད་ཅི་ཞུ་ཅེས་རྒྱ་གར་རི་ནང་ང་གྲུབ་ཆེན་ནཱ་རོ་པའི་ཏེ་ནེ་འགྲོ་དོན་སྐྱངས་སེ་གནས་མ་མང་པོ་ཞིག་ཡོད་དེ། ཏེ་གུན་ནེ་ཡང་ཏེ་ནེ་ཅིག་ཁོང་ན་མཚན་གྱི་རྣམ་གྲངས་མི་འདྲ་མི་འདྲ་མི་འདྲ་བ་རེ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 ་ཐོགས་ཏེ། ཏེ་ནེ་ཅིག་གི་འོ་ད་རྒྱལ་སྲས་ནཱ་ལེནྡྲ་པ་དང་ཏེ་ནེ་ཅིག་གི་དཔལ་འཇིགས་མེད་གྲགས་པ། འོ་ཏེ་ནེ་ཏེ་ཟུག་གི་འོ་ཏེ་སྙན་གྲགས་བཟང་པོ་ལ་སོགས་པ་ཏེ་ཟུག་གི་མཚན་གྱི་རྣམ་གྲངས་མ་མང་པོ་ཞིག་ཐོགས་ཏེ་ཡོད་ཀྱག་ལེ། ཏེ་སོང་པ་སང་ད་ང་དང་ཏེ་ནེ་ཞུ་སྲོལ་ལ་ཏེ་ནེ་ཡང་ད་ཁོང་ངི་གནས་པོ་དག་ས་ཁ་ཆེ་ཡུལ་ལི་ནང་ད་ཅིག་ངོས་འཛིན་ཞུས་ནང་ད་ཅིག་སོང་ཁན་པོ་ད་གནས་གཉིས་ཙོགས་ཤིག་ཨིན་ནོག། ཏེ་བོ་ཏེ་ནེ་པུཤ་པ་ཧ་རི་ཏེ་ནེ་སྒྲུབ་ཕུག་དང་དག་ས་ཏེ་ནེ་ནཱ་རོ་པའི་ཚོགས་ཁང་ཞུ་ཅང་། འོ་ད་ཁ་ཆེ་ཡུལ་ལ་ཁ་ཆེ་ཏེ་དུས་སུ་ཁ་ཆེ་རྒྱལ་པོའི་ཏེ་ནེ་དགོན་པ་བ་ཚོགས་ཁང་ཞིག་བཞེངས་ཏེ་ཕུལ་ཀྱག། འོ་ཏེ་ལ་ཏེ་ནེ་ནཱ་རོའི་ཚོགས་ཁང་ཞུ་ཅང་། ད་དང་དེ་རིང་ཡང་ཏེ་ནེ་ཀ་ཤི་མིར་ནང་ཧ་ཇར་བལ་ལ་ཡོད་ཁན་ནི་ད་ང་དང་ཁ་ཆེ་ལྷ་ཁང་ལ་གྱུར་ཏེ་འོ་ད་ཏེ་ཨིན་ནོག་ཞུ་ཡ་ནོག། ཏེ་ན་ཚོགས་པ་ཏེ་ནེ་ནཱ་རོ་པ་ཏེ་ནེ་ཅིག་གི་སྒྲུབ་པ་ལ་བཞུགས་ས་དང་ཏེ་ནེ་ཐེངས་གསུམ་པའི་སྐབས་སུ་ཏེ་ནེ་བླ་མ་མར་པ་ཆོས་ཀྱི་བློ་གྲོས་ཏེ་ནེ་རྒྱ་གར་ལ་སྐྱོད་དེ་ཏེ་ནེ་ཅི་ཞུ་ཅེས་ང་དང་ནི་ནཱ་རོ་པ་མཇལ་སའི་གནས་པོའང་ཏེ་ནེ་ང་དང་པུཤ་པ་ཧ་རི་གནས་ཟེར་ཏེ་ནེ་ང་དང་ཁ་ཆུལ་ལ་ཏེ་ནེ་ཡོད་དེ་ནོག། ད་ང་དང་ཞུ་ཅེས་ལ་ཏེ་ནེ་ང་དང་བོད་དི་མཁས་པ་མང་པོ་ཞིག་གིས་ཏེ་ནེ་དག་ས་ཨོ་དནྟ་པུ་རི་གཙུག་ལག་ཁང་བོའང་ཏེ་ནེ་པུ་ལ་ཧ་རི་ཞུ་རུག། ཏེ་ཡང་ཏེ་ནེ་པུ་ལ་ཧ་རི་ཞུས་པ་སང་ཏེ་པུཤ་པ་ཧ་རི་ད་ཏེ་ཅི་ཟེར་ནཱ་རོ་པའི་ཏེ་ནེ་གནས་ཨིན་ཞུས་ཏེ་ཡོད་དེ་ནོག། སོང་པ་སང་ཏེ་བོའང་ཏེ་ནེ་ང་དང་སྐྱོན་མེད་དེ་ནོག། ད་གནས་མང་པོ་ཞིག་རྒྱ་གར་རི་ཡུལ་དང་ཏེ་ནེ་ཁ་ཆེ་ནང་ཡོད་དེ་ནོག། ཏེ་ནེ་ཁ་ཆེ་ནང་ཡོད་ཁན་ནི་ཏེ་ནེ་ད་ཅིག་གི་གནས་པོ་ཏེ་ནེ་བདེན་པ་པུཤ་པ་ཧ་རི་གནས་པོ་ཏེ་ནེ་ཁོ་རང་འཁྲུངས་ཡུལ་བོའང་ཏེ་ནེ་ཁ་ཆེ་ཨིན་པ་སང་ཏེ་བོ་ཏེ་ནེ་བདེན་པ་ཏན་ཏན་ང་དང་ཅི་ནཱ་རོའི་སྒྲུབ་གནས་ཏེ་ནེ་ཁ་ཆེ་ཨིན་ཡོད་ཀྱག། ཏེ་ནེ་ང་དང་དག་ས་བླ་མ་ད་ཀུན་མཁྱེན་རྫོགས་པའི་སངས་རྒྱས་འབྲུག་པ་པདྨ་དཀར་པོའང་ནཱ་རོའི་སྒྲུབ་གནས་ཁ་ཆེ་ཨིན་ལེ་ཡོད་གསུངས་ཏེ་འདུག་ཨ་ལེ། ཏེ་ན་ཚོགས་མར་པའི་རྣམ་ཐར་ཨིན་ན་ཡང་ཏེ་ནེ་ཁོང་ཡུལ་དབུས་ནེ་ཁ་ཆེ་ཕེབས་ཏེ་ཏེ་ནེ་པུཤ་པ་ཧ་རི་ཡི་སྒྲུབ་གནས་སུ་ཏེ་ནེ་ཏེ་དུས་སུ་བླ་མ་ད་ཕལ་ཆེར་ཐེངས་མ་ད་གསུམ་པ་བའི་སྐབས་སུ་ནཱ་རོ་པ་སྤྱོད་པ་ལ་གཤེགས་ཏེ་ལྕང་པུཤ་པ་ཧ་རི་ དེ་ནི་སྒྲུབ་གནས་སུ་བཞུགས་ཏེ་ཡོད་མཁན་ཡིན་ཅེས་འདུག། དེ་སོང་པ་སང་དེ་རུ་ཕེབས་ཏེ་དེ་ནི་རྒྱུད་ཀྱེ་རྡོར་རི་རྒྱུད་གསུམ་གྱི་བཤད་པ་ཁོང་ནི་ད་དེ་རུ་གསན་པིན་གསུངས་ཏེ་ཁོང་རང་ཅི་ཟེར་ཅེན་ད་རྣམ་ཐར་དང་དེ་ནི་ང་དང་གཞུང་ཡིན་ན། དེ་ནི་གསུང་བ་མཛད་དེ་ཡོད་དེ་ནོག་ལེ། སོང་པ་དེ་འོ་དེ་ནི་ག་དང་ན་ངོ་མཚར་མཁའ་འགྲོའི་ལུང་བསྟན་པ། ས་བྱང་ཕྱོགས་ཁ་ཆེའི་ཡུལ་དུ་ཕྱིན། དཔལ་པུཤ་པ་ཧ་རིའི་དགོན་པ་དེར། སྒོ་སྲུང་གི་ནཱ་རོ་པཎ་ཆེན་ལ། རྒྱུད་ཟབ་མོ་དགྱེས་པ་རྡོ་རྗེ་ཞུས་གསུངས་ཏེ་འདུག་པ་ལེ། འོ་དེ་ན་དེ་འོ་དེ་ནི་དག་ས་ང་དང་ཁ་ཆེ་ཡུལ་ལེ། ནཱ་རོ་པའི་ད་མང་པོ་དེ་ནི་ཅིག་གི་གནས་ཡོད་འགྲོ་བ་ལ་ལེ། ཡིན་ནའང་ད་ང་དང་ངོ་སྤྲོད་ཚོགས་ཁང་ཙོགས་པོ་གཉིས་ཙོགས་ཏེ་ཡིན་ནོག། དེ་ནི་ང་དང་འོ་ད་ཅིག་གི་ལ་དྭགས་པོ་མང་ཡུལ་པོ་དེ་ནི་ཁ་ཆེ་ཡུལ་དང་མ་ནི་ཐག་ཉེ་མོ་སོང་པ་སང་སྔོན་བྱོན་གྱི་སྐྱེས་བུ་དམ་པ་མང་པོ་ཞིག་ཡང་དེ་ནི་ང་དང་ཁ་ཆེ་ཡུལ་ལེ་དེ་ནི་བླ་མ་ནཱ་རོའི་སྒྲུབ་གནས་མཇལ་ལ་བཞུགས་མཁན་ནི་ལོ་རྒྱུས་ཤིག་དེ་ནོག། དེ་ནང་ནས་ཅིག་བླ་མ་སྟག་ཚང་རས་པ་ངག་དབང་རྒྱ་མཚོ་དེ་ནི་སྟག་ཚང་སྐུ་ཐོག་དང་པོ་ནོག། ཁོང་དེ་ནི་ཨུ་རྒྱན་ལ་ཕེབས་ཏེ་ལོག་སྟེ་སྐྱོད་ཟ་ནས་དེ་ནི་ཀ་ཤམིར་དུ་ཕེབས། དེ་ནི་པུཤ་པ་ཧ་རི་ཡ་ཕེབས་ཏེ་ཚོགས་འཁོར་མཛད་པིན་ཞུས་འདུག་པ་ལེ། འོ་དེ་ད་དང་དེ་རིང་ང་དང་ཀ་ཤམིར་རི་ན་བཞུགས་ཏེ་ཡོད་དེ་ནོག། དེ་བའང་དེ་ནི་དག་ས་པམ་པུར་དེ་བོ་ང་དང་ད་རྒྱ་གར་རི་འོ་དེ་ན་ཅི་ཞུ་ཅེན་ད་ང་དང་ལ་སྟོན་རབ་དེ་ནི་ཉི་མ་གུང་པ་ཁ་ཆེ་ཡ་ཕེབས་ཏེ་དེ་ནི་ཁ་ཆེ་སི་ས་གཞི་གུར་གུམ་གྱི་བྱིན་གྱིས་བརླབས་པར་མཛད་སའི་གནས་པོ་ཡང་པམ་པུར་ཞུ་མཁན་པོ་ཡིན་ནོག། དེ་པམ་པུར་དང་དེ་ནི་ཐག་ཉེ་མོ་ནས་དེ་ནི་ཁུ་ནུ་མོ་ཞུ་སའི་ཡུལ་ཞིག་འདུག་པ་ལེ། འོ་དེ་ཁུ་ནུ་མོ་ཟེར་སའི་ཡུལ་ལི་དེ་ནི་ད་རི་རྩེ་དེ་ནི་ཕེབས་དགོས་ཏེ་ནོག། ད་དེ་མ་ཙ་པིག་གི་དཀའ་ལས་ཁག་པོ་དང་དེ་ནི་ལམ་སྟོན་པ་ཞིག་རྒྱུས་མ་ཞིག་མེད་ན་དེ་སྒྲུབ་ཕུག་པོ་ཐོབ་ཅེས་ལ་མ་ཁག་པོ་ཞིག་ཡོད་ཀྱག་ངེ་རང་ལེ། དེ་ཡ་དེ་ནི་ཀ་ཤམིར་པ་ཁོ་རང་གུན་ནི་ཧ་རི་ཤོར་ཟེར་འདུག་པ་ལེ། འོ་དེ་ཧ་རི་ཤོར་ཞུ་རུ་ངེ་རང་ལེ། འོ་དེ་ནི་ང་དང་དེ་ནི་དག་ས་ཁ་ཆེ་ཀ་ཤམིར་འོ་ད་ཤྲི་ན་གར་རི་དཔལ་གྱི་གྲོང་ཁྱེར་ནི་སྐྱོད་དེ་དེ་ནི་པན་ཐ་ཅོག་ཟེར་ས་བབས་ཏེ་དེ་ནི་པམ་པུར་རི་རི་ཡ་དེ་ནི་ཁྲིད་དེ་སྐྱོད་ན་དེ་ནི་མ་ནགས་གསེབ་སྟུག་པོ་ད་དེར་ཆ་ཛ་ནི་འཇིགས་པ་ལ་སོགས་པ་དེ་ཟུག་ཡང་ཡོད་དེ་འདུག། འོ་ད་དེ་བོ་དེ་ནི་ལམ་སྟོན་པ་ཁྲིད་དེ་མ་ནི་ཉན་ཅེས་མེད་ཀྱག། དེ་ནི་ང་དང་དག་ས་དེ་ན་ཙོགས་དེ་ནི་སྐྱབས་མགོན་སྟག་ཚང་རས་པ་སྐུ་ཕྲེང་ལྔ་པ་འོ་ད་འཇམ་དཔལ་རྡོ་རྗེ་ཞུ་ནོག། ཁོང་ཡང་དེ་ནི་ཀ་ཤམིར་ལ་སྐྱོད་དེ་འོ་དེ་ཅང་པུཤ་པ་ཧ་རི་ཡ་དེ་ནི་གནས་མཇལ་ལ་ཕེབས་ཟ་ནི་དེ་ནི་དེ་ཀ་ནི་རྡོའི་ཀ་དེ་ནི་ན་རང་བྱོན་འོ་ད་ཅིག་ཆགས་སོན་པ་སང་དེ་ནི་ཡོན་ན་ནི་དེ་ནཱ་རོ་པ་ཡིན་པ་སང་ནཱ་རོ་པའི་སྒྲུབ་ཕུག་འཁྲུལ་མེད་ཡིན་ནོག་མོལ་ལ་མཛད་དེ་ངོས་འཛིན་ཞུས་ཏེ་ཡོད་དེ་ནོག། འོ་དེ་བ་དེ་ནི་ང་དང་ཁ་ཆེ་ཡུལ་ནས་དེ་ནི་ཧ་རི་ཤོར་ལ་དེ་ནི་ལམ་སྟོན་པ་རྒྱ་ལ་ཞིག་རྒྱུས་མ་ཞིག་ཁྲིད་དེ་ཆ་ན་དེ་ནི་མཇལ་ཅེས་སི་ད་ཅི་ཟེར་ཅེས་ངེ་ན་མཇལ་ཁྲིད་པ་ཙམ་ཞིག་ཡིན་ནོག་ངེ་རང་ལེ། དེ་མ་ནི་རིའི་ལྡེབས་མང་པོ་ཞིག་འགྲུལ་ཏེ་དེ་ནི་རི་ཡང་མང་པོ་ཞིག་འཛེག་དགོས་ཤེས་འདུག། དཔེར་ན་ང་རང་ཡང་དེ་ནི་ཅིག་1980 གང་ཡིན་ལོ་ཨ་དེ་ནི་ང་དང་དེའི་དུས་སུ་ད་ནི་ང་དང་དག་ས་འབྲི་གུང་ཆོས་རྗེ་ད་སྐྱབས་རྗེ་རྟོགས་ལྡན་རིན་པོ་ཆེ་ང་དང་ད་ཅིག་གི་གཞུང་གི་ལས་སྣེ་མཐོ་བ་ལ་དྭགས་ཨེ་ཕེར་སི་དེ་ཅིག་བློན་པོའི་གོ་གནས་སི་ཀ་བཞུགས་ཏེ་ཡོད་ཟ་ནི་ཁོང་དང་ལྷན་དུ་དེ་ནི་ཅིག་གི་ཞབས་ཕྱི་ཞུས་ཏེ་དེ་ནི་དེ་ཀ་ཆ་ཅེས་སི་དེ་ནི་མ་སྐལ་པ་བཟང་པོ་ཞིག་ཐོབ། དེ་འོ་དེ་ནི་མ་ནི་ནང་ཁུག་ནས་ད་རི་རྩེ་འོ་དེ་ཧ་རི་ཤོར་ཟེར་སའི་རི་རྩེ་དེ་རི་རྩེ་སྟོད་སྨད་ཚང་མ་ནས་དེ་ནི་མ་ནི་རྩི་ཤིང་ནགས་ཚལ་མང་པོ་མེན་ཏོག་གིས་བརྒྱན་པ། འོ་དེ་བདེན་པ་ཁ་ཆེ་གུར་གུམ་གྱི་དྲི་ངད་ཀྱི་མདངས། དེ་ནི་ཅི་ཟེར་ཞིང་གུར་གུམ་སྐྱེས་ཏེ་ཡོད་ཀྱག་ཡོད་དེ་རང་ངེ་རང་ལེ། དེ་གུར་གུམ་གྱི་དེ་ནི་དྲི་ངད་ལྡང་ཞིང་ང་དང་ཚང་མས་དེ་ནི་ཡིད་དབང་མེད་དུ་འཕྲོག་པ་ཞིག། འོ་དེ་དེ་ནི་རྣལ་འབྱོར་པ་ཉམས་དང་རྟོགས་པའི་དེ་ནི་རྣལ་འབྱོར་པ་ཀུན་ལ་གསལ། དེ་ནི་ཅིག་གི་རང་འབར་དུ་འབྱུང་བའི་སྒྲུབ་ཕུག། འོ་དེ་ཡོད་དེ་ནོག། དེའི་ནང་ལ་ཡང་དེ་ནི་རང་བྱོན་ཡི་དམ་ལྷ་སྐུ་གྲངས་མེད་མཁན་དེ་ཟུག་བྱོན་ཏེ་ཡོད་དེ་ནོག། དེ་འོ་དེ་ནི་བླ་མ་རྟོགས་ལྡན་ཀུན་ན་ནི་དེ་ནི་ཅིག་ང་དང་ངོ་སྤྲོད་སྐྱོད་ལ་ནོག། ང་དང་ཚོ་མི་ཕལ་པ་སོ་སོའི་སྐྱེ་བོ་ལ་ཅང་ངོ་སྤྲོད་ཆ་ཅེས་མི་འདུག། དེ་ནི་ད་དེ་ན་ཅིག་ འོ་ད་བདེ་མཆོག་ལ་སོགས་པའི་དེ་ནི་སྐུ་རང་བྱོན་དེ་ཟུག་མང་པོ་ཡོད་ཅེས་འདུག་མོལ་ཏེ་རིན་པོ་ཆེ་དེ་ནི་ད་བྲག་ཕུག་སོང་པ་སང་བྲག་གི་ད་ནི་ཅིག་ལྡེབས་ཚང་མ་དང་ཐོག་ཚང་མ་དེ་ཟུག་ག་ཞག་མྱུག་མཛད་དེ་དེ་ནི་དེ་ན་རང་བྱོན་མང་པོ་འདུག་མོལ་ཏེ་མོལ་ལ་མཛད་ད་རག། ཡིན་ན་ང་དང་ཅང་མཐོང་ཆེན་མི་འདུག་ལེ། མ་བྲག་ཕུག་པོ་དེ་ནི་མ་མུན་དིག་ཀུན་དིག་ཡིན་ནོག། ཡོག་ག་བབས་ཏེ་ཆ་ས་དང་པོ་རིའི་རྩེ་ཡ་སོང་། རིའི་རྩེ་ནས་དེ་ནས་ཡང་བྱང་ཕྱོགས་ཚུར་ལ་ལོག་སྟེ་འོང་སྟེ་བྲག་སྐྱིབས་ཤིག་ནང་ནས་ཡོད་པ་སང་མ་ནི་ཁག་པོ་འདུག་ཉེ་རང་ལེ། དེ་ནས་དེ་ནང་དེ་ནས་བྲག་ཕུག་པོ་ཁོ་རང་ད་བདེན་པ་མུན་དིག་ཡིན་ནོག། སོང་པ་སང་དེ་བྲག་ཕུག་གི་དཀྱིལ་བོ་ལ་དེ་ནས་བྲག་འབུར་འབུར་ཞིག་འདུག། འོ་དེ་བྲག་འབུར་འབུར་ཞིག་གི་ཀ་དེ་ནས་ཁ་ཊམ་འགའ་ཞིག་དེ་ནས་འགྲེངས་ཏེ་དེ་ནས་ང་དང་ཚང་མ་མཇལ་རྒྱུ་ཡོད་དེ་ནོག་ཉེ་རང་ལེ། འོ་དེ་སོང་པ་སང་དེ་ཟུག་གི་སྒོ་ནས་དེ་ནས་ང་དང་ད་ས་མཆོད་ཁན་ནི་ད་ཅིག་གི་ནཱ་རོའི་སྒྲུབ་ཕུག། འོ་དེ་ཅི་ཟེར་ཅིག་ང་དང་ལེ་འཁྲུལ་མེད་དེ་དེ་འོ་ང་དང་པུཥྤ་ཧ་རི་སྒྲུབ་གནས་ཡིན་ནོག་ཉེ་རང་ལེ། དེ་ནས་དག་ས་ང་དང་ད་རྒྱ་གར་རི་ན་དེ་ནས་དག་ས་ཨུ་དན་ཏ་པུ་རི་གཙུག་ལག་ཁང་ཡོད་ས་ཨུ་དན་ཏ་པུ་རི་གཙུག་ལག་གོ་དེ་ཡང་ཕུ་ལ་ཧ་རི་ཞུ་འདུག། ད་ཕུ་ལ་ཧ་རི་དང་པུཥྤ་ཧ་རི་གཉིས་ཀ་མིང་དོན་གཉིས་ཀ་སོ་ནོག་ན་ལེ། ཕུ་ལ་ཧ་རི་ཟེར་ན་མེ་ཏོག་བརྒྱན་པའི་གླིང་། པུཥྤ་ཧ་རི་ཟེར་ན་མེ་ཏོག་བརྒྱན་པའི་གླིང་། དེ་ནས་རྒྱ་གར་ཤར་ཕྱོགས་དང་དེ་གུན་ནི་ནའང་དེ་ནས་ཅིག་གི་མེ་ཏོག་གིས་བརྒྱན་པའི་གླིང་ནཱ་རོ་པའི་ད་གཙོ་བོ་སྒྲུབ་གནས་དེ་མཚན་དེ་ཡིན་པ་སང་དེ་ཡི་དེ་ནི་ཐ་སྙད་པོ་ཡང་སྒྲུབ་གནས་ཚང་མ་ལ་ཡང་ཐོགས་ཏེ་དེ་ཟུག་ཡོད་ཐིག་འདུག། སོང་པ་སང་དེའང་དེ་ནི་ང་དང་མ་ནག་ཞུ་ཉན་ཅེས་མེད་དེ་ནོག། དེ་ཡང་དེ་ནི་དག་ས་ང་དང་པོ་ཏི་ད་ང་དང་རྒྱལ་བ་འོ་ད་ཅིག་རིན་པོ་ཆེ་ཚངས་དབྱངས་རྒྱལ་བ་སྐུ་ཕྲེང་དྲུག་པ་ཚངས་དབྱངས་རྒྱ་མཚོ་ 1683 1721 གི་ནང་ཕེབས་ཀག། ཁོང་གི་རྣམ་ཐར་རི་ནང་དེ་ནས་ཁོང་དག་ས་རྒྱ་གར་རི་ཡུལ་དབུས་ལས་ཕུ་ལ་ཧ་རི་ཡ་སླེབས་པ་མཛད་ཏོག། དེ་འོ་དེ་ཨུ་དན་ཏ་པུ་རི་གཙུག་ལག་ཁང་པོ་ཡིན་ནོག། དེ་འོ་དེ་ནི་འོ་དེ་ནཱ་རོའི་དེ་ནི་སྒྲུབ་གནས་འཁྲུལ་མེད་དེ་ཡིན་གསུངས་ཏེ་གསུང་བ་མཛད་དེ་འདུག། དེ་ནི་ཆག་ལོ་ཙཱ་བའི་རྣམ་ཐར་རི་ནང་ནཱ་ལེནྡྲའི་བྱང་ཕྱོགས་ན་ས་ཕོག་ཞིག་གི་སྒང་ནས་དེ་ནཱ་རོའི་སྒྲུབ་གནས་ཕུ་ལ་ཧ་རི་ཡོད་གསུངས་ཏེ་ཡོད་ཀྱག། ད་ནཱ་ལེནྡྲའི་བྱང་དེ་བྱང་ནས་དེ་ནི་རི་དེ་ཞིག་མ་གཏོགས་གཞན་རི་ཞིག་མེད་དེ་ནོག་ལེ། རི་དབྱིབས་ཀྱང་དེ་བོད་ཀྱི་ཕྱོགས་ལ་མགོ་གུག་པ་སོགས་ཤིག་ཡོད་པ་སང་ད་དེ་མི་ལའི་རྣམ་ཐར་ནས་ཡང་ནང་མི་ལའི་རྣམ་ཐར་རི་ནང་དེ་ནི་བླ་མ་མར་པས་མི་ལ་བྱང་ཕྱོགས་མུན་པའི་སྨག་རུམ་ན་གངས་ལ་ཉི་མ་ཤར་འདྲ་བ་ཐོས་པ་དགའ་ཞེས་བྱ་བ་ཡི་སྐྱེས་བུ་དེ་ལ་ཕྱག་འཚལ་ལོ་གསུང་མཁན་ནང་བཞིན་ནི་རྣམ་ཐར་དང་ཡང་འགྲིག་འདུག་གསུངས་ཏེ་འདུག། འོ་ད་དེ་སོང་པ་སང་དེ་ཟུག་གི་སྒོ་ནས་དེ་ནི་ང་དང་གནས་དངོས་གནས་འཁྲུལ་མེད་དེ་དེ་ནི་ཁ་ཆེ་ཡུལ་གྱི་གནས་དེ་ཡིན་པ་ང་དང་ངོས་འཛིན་ཞུ་དགོས་ཤེས་ཟེར་ནོག། ཅི་ཡ་ཟེར་ན་ཁོ་རང་འཁྲུངས་ཡུལ་དེ་ཡང་དེ་ནི་ཁ་ཆེ་ཡུལ་ལུ་སོང་པ་སང་དེ་ཡང་མ་ནི་འཁྲུལ་མེད་དེ་ནོག། དེ་ཟུག་གི་གནས་རྩ་ཅན་ཡོད་དེ་ནོག། དེ་མན་པ་ཡང་དེ་ནི་ནང་པ་སངས་རྒྱས་པའི་གནས་ཁ་ཆེ་ཡུལ་ལ་དཔེ་གང་མང་དང་དེ་རིང་ཡང་ས་སྔོག་སྟེ་ད་ཅིག་སྟོན་པ་དང་དེ་ཚོ་གི་ད་འདྲ་སྐུ་འདུ་སྐུ་ཚོ་མང་པོ་ཐོན་བཞིན་པ་ཡིན་པ་སང་སྔན་མ་བརྒྱ་ཕྲག་དང་པོ་གཉིས་པ་གསུམ་པ་བཞི་པ་ནས་དེ་ནི་10པ 11 12 འོ་དེ་བར་དུ་དེ་རིང་ང་དང་ཁ་ཆེ་ཡུལ་གང་པོ་འོ་ད་དེ་ནང་པའི་ཡུལ་ཞིག་ཡིན་ནོག། དེ་བ་དེ་ནི་རྒྱ་གར་རི་ད་དགྲ་བཅོམ་པ་ཚང་མ་དང་ད་ཅིག་གི་འོ་ད་མཁས་གྲུབ་སྐྱེས་ཆེན་དམ་པ་མང་པོ་བྱོན་ཏེ་དེ་ནས་འོ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པར་བྱུང་གསུངས་ཏེ་བཅོམ་ལྡན་འདས་ཀྱིས་ཀྱང་དེ་ནས་མདོ་ན་ལུང་དེ་ནས་གསལ་པོ་གསུང་མཁན་ནང་བཞིན་དེ་ནས་ཡིན་ནོག་ལེ། དེ་སོང་པ་སང་ང་དང་མ་ལ་དྭགས་དང་ཀ་ཤི་མིར་རི་དག་སའི་ཁ་ཆེ་ཡུལ་ལི་དེ་ནི་ཅིག་གནས་པོ་མ་ཐག་ཉེ་མོ་སོང་པ་སང་སྔན་མ་ཡིན་ན་དེ་རུ་དེ་ནི་མ་ནི་མང་པོ་ཡིན་ནི་མཇལ་ལ་ཆ་ཅེས་སི་སྲོལ་ཡོད་དེ་འདུག། དེང་སང་སྲོལ་རྒྱུན་དེ་ནུབ་སོང་པ་སང་དེ་ནི་དེ་ལ་ལོའི་མུ་སྟེགས་དར་སོང་པ་སང་ད་དེ་བོ་གནས་པོ་རྩད་གཅོད་ཆ་ཅེས་ཡང་ཁག་པོ་ཡོད་དེ་ནོག། དེ་བོ་སྲོལ་རྒྱུན་ཅིག་དེ་ནི་རྒྱུན་མ་ཆད་པར་ང་དང་མཇལ་ཅེས་སི་སྲོལ་ཅིག་བྱུང་ན་དེ་ནི་གནས་པོ་མ་ཉམས་པ་མ་རྒྱལ་ལ་ལུས་ཤེས་སི། འོ་ད་དག་ས་ད་ཚོགས་ཁང་ཀུན་ཁ་ཆེ་ལྷ་ཁང་གྱུར་ཚར་ཏེ་ཡོད་དེ་ནོག་པ། སྒྲུབ་ཕུག་པོ་དག་ས་ད་རུང་ལུས་ཏེ་ཡོད་དེ་ནོག་པ་ལེ། འོ་དེ་ཚོ་གི་ དེ་ནི་ང་དང་ཐུགས་གསོ་མཛད་ན་དེ་ནི་མ་ནི་རྒྱལ་ལ་ཆ་ཅེས་ནོག་ས་པ་རང་ཞུ་སྟེ།